ମୁଇଁ ହକ। ତୁଇ ଇଟା କାର ପାଲ ବଜଉଛୁ ରେ ବେଟା? କେନ୍ଟା? ଇଟା। ତାପରେ ହୋ ତମର ପାଲ। ତ କହେ ମୋର ପାଲ ବଜା ରେ ପୋ। କେନ୍ ପାଲ ସେ? ଆରେ ବାବୁ, ମୁଇଁ ତ ଅବଧାନୀ ଆସୁଛେଁ। କେ ଧାନୀ? ଅବଧାନୀ। ତ? ଯେ ଅବଧାନୀ ପାଲ ଟିକେ ବାଜବା ବୋଲଛେଁ। ଓହୋ, ଅବଧାନୀ ପାଲ। ହଁ। ଅବଧାନୀ ପାଲ। ଆରୁ? ସେ ଭାଗି ଯିବ। ଆଚ୍ଛା। ଅବଧାନୀ ପାଲ ବାଜବା ବେଲେ କେନ୍ତା ବତରେ ବାଜବା? ବାବୁ। ହଁ। ଆରେ ଘିଲି ଘିଲା, ଘିଲି ଘିଲି ଘିଲା। ଘିଲି ଘିଲା। ଆରେ ବୋକା ବୁଝି ଦେଲେ ମୁଡ ଗଲା। ହଁ, ହଁ। ଇଟା ବାଜଲା ତ ଭଲ କଥା ରେ ବେଟା। ହଁ, ବୁଆ। ଆର୍ ଯଦି ନାଇଁ ବାଜଲା ରେ ପୋ, ହଁ। ହେନକେ ଟନକ କରି ଛିନଲା ରେ ବେଟା। ନେ ବାଜଲେ ଛିନଲାବ। ଛିନଲା ରେ ବାବୁ। ଆର୍ ବାଜଲେ ରହେଲା। ରହେଲା। ଆଚ୍ଛା। କେନ୍ତା ବତରେ ବାଜବା? ଆରେ ଘିଲି ଘିଲା, ଘିଲି ଘିଲି ଘିଲା। ଆରୁ? ଆରେ ବୁକା ବୁଝି ଦେଲେ ମୁଡ ଗଲା। ସେ ହିସାବେ ଯିବା। ଯିବା। ଏ! ନେ ରେ ଶଲା ଭକୁଆ। ହଁ। ଇ ତୋର ବୁଆକେ ଧରି ଘୁଲ ଘୁଲଉଛେ ରେ ବେଟା। ଏଟା ଘୁଲ ଘୁଲଉଛେ କେ? ହଁ? ଥଣ୍ଡାକେ ଜାମ ହେଇଯାଇଛେ ଯେ ହେଟା ଟିକେ ଉଷୁମ କରୁଛେ ବେଲେ ଘାଟୁଛେ। ହେନ୍ତି ଏ? ହଁ। ନର୍ମାଲ କରୁଛେ ବଲ। Normal, normal. ନେ ରେ ଭକୁଆ। ହଁ। ତୋକେ ହେ ପାଲ ବଜାବ ନି କେ? କେନ୍ ପାଲ ସେ? ଆରେ ବାବୁ, ମୁଇଁ ତ ନରିଆ ଲୋକ ଆସୁଛେଁ। କେ ଲୋକ? ନରିଆ ଲୋକ। ତ? ନରିଆ ଲୋକ ବୋଲେ ଗଉଡ଼ ଲୋକ ରେ ବେଟା। ଗଉଡ଼ ଲୋକ। ଗଉଡ଼ ଲୋକ। ହଁ। ଯେ ଗଉଡ଼ ଲୋକର ପାଲ ଟିକେ ବାଜବା ବୋଲଛେଁ। ଆଚ୍ଛା, ଏ ଗଉଡ଼ ଲୋକର ପାଲ ବଜାଲେ ତମେ କାଁ କରବ? ଆରେ ବାବୁ, ଆମେ ବାଡ଼ି ଖେଲମୁ ରେ ବେଟା। କ୍ୟା କରବ? ବାଡ଼ି ଖେଲମୁ। ଇ ଦେଶେ ତମକେ ଖେଲ ନି ମିଲଲା? କେନ୍ତା? ଫୁଟବଲ ଖେଲ ଅଛେ, ଆଚ୍ଛା, କ୍ରିକେଟ ଅଛେ, ଭଲିବଲ ଅଛେ, ହଁ, ହଁ। କ୍ୟାରମ ଅଛେ, ଲୁଡୁ ଅଛେ, କବାଡି ଅଛେ, କେତେ ତାସ ଖେଲ ଖୁଲା ଶିଖିଛୁ କି ନି? ହାଟା ନାଇଁ ଜାନେ ବାବୁ। ଏନ୍ତି 29, 29। ନାଇଁ ତ ନାଇଁ ଆସେ। ସେ ତିନ୍ ପତି ଖାପେ। ବାବୁ, ହେ ଖାପେ ନି ଯାଇ ଉଲ୍ଟା ନାଇଁ ଜାନେ ବେଟା। କିଛି ଖେଲ ନି। କିଛି ଖେଲ ନି। ଖାଲି କେବଲ ବାଡ଼ି ଖେଲ। କେବଲ ବାଡ଼ି ଖେଲ। ଇ ବାଡ଼ି ଖେଲ ବେଲେ କ୍ୟା ଖେଲିଥିବା? ହଁ। ଓ, ସେ ଛୁଆ ଥିଲା ବେଲେ ଖେଲୁଥିନୁ ସେ ଗିଲି ଡଣ୍ଡା ଖେଲ। ରେ! ଗିଲି ଡଣ୍ଡା ନାଇଁ ସେ ରେ ଭକୁଆ। ଗିଲି ଡଣ୍ଡା ନାଇଁ। ଗିଲି ଡଣ୍ଡା ନାଇଁ ସେ। ଗିଲି ଡଣ୍ଡା ନାଇଁ ସେ ବୋଇଲେ ସେ ବାଡ଼ି ଡାକେନ୍ ଖେଲ। ବାଡ଼ି ଡାକେନ୍ ସେ ରେ ଭକୁଆ। ହେଟା ବି ନାଇଁ ସେ। ହେଟା ବି ନାଇଁ ସେ। ସେ ଡାଙ୍ଗ ଭୁସେନ୍ ଖେଲ। ତୋକେ ହେ ଡାଙ୍ଗ ଭୁସା ଖେଲ କଥା ନାଇଁ କହବାର୍। ତୋର ବୁଆର ମୁଢ଼ି ଖେଲ ସେ ଅଛେ। ବାଡ଼ି ଖେଲ ବାନା ଅଛେ। କେନା? ବାନା ଅଛେ। କେନ୍ତା ହେସି? ବାବୁ, ହଁ। ଆମର ଯଦି ବୀର ଯଦି ମାର କରିଛେ, କରିଛେ। ଆର୍ ଠେଙ୍ଗା ଯଦି ବାହାରିଛେ, ବାହାରିଛେ। ତୋର ଏନ୍ତା ସେ ତ ଭଲ ବେଟା। ହଏ ବୁଆ। ଯଦି ଛେକି ନାଇଁ ପାରଲୁ, ହଁ। ବମ ଯଦି ବାଜି ଯାଇଛେ, ହଁ। ଏଟା ଫାଟି କିରା ନାଇଁ ବେଟା। ବୋଇଲେ ତମର ବୀରଟେ ଅଛେ। ବୀରଟେ ଅଛେ। ମାର ଫେର କରସି। କରସି। ଇଟା କେନ୍ ମହକାକେ କରସି ଓ ଛିନା ହେଲେ ରାତିର 12-1 ବଜେ କରସି କେ? ବେଶ ଶଲା ଭକୁଆ। ହଁ। ରାତିର 12 ବଜେ ନାଇଁ କରେ କି ସକାଳ ବଜେ ନାଇଁ କରେ ବାବୁ। ବୋଇଲେ କେନ୍ ମହକାକେ ସେ କରସି? ଆରେ ବାବୁ, ପାଟେକେ ଥରେ ମାର କରସି। କେତେକେ? ପାଟେକେ ଥରେ। ହେଲେ କେତେ ବର୍ଷ ହେଲେ ଗୋଟେ ପାଟ ହେସି ବାବୁ? କେତେ ବର୍ଷ ଗୋଟେ ପାଟ ହେସି? ହଏ। ଆରେ ବାବୁ, ଶାସ୍ତ୍ର ମତରେ ବର୍ଷ ବର୍ଷ 40 ବର୍ଷ ଜାଣ ଗୋଟେ ପାଟ ହେଲା ବୋଲିକରି। ଶାସ୍ତ୍ର ମତରେ ବର୍ଷ ବର୍ଷ 40 ବର୍ଷ ହେଲେ ଜାଣ ଯେ ଗୋଟେ ପାଟ ଗୋଟେ ପାଟ ହେଲା ବୋଲିକରି। ତେନକେ ତମର ବୀର ମାର ବୀର ମାର କରସି। ତେନକେ ତମେ ବାଡ଼ି ବାହାର ବାଡ଼ି ବାହାର କରସୁଁ। ଫେର ବାଡ଼ି ଫେର ଖେଲସ। ବାଡ଼ି ଖେଲସୁଁ। ରନ। ମା କୁଚୁ। ବାଡ଼ି ଯଦି ଖେଲସ। ହଁ, ହଁ। ପ୍ରକୃତେ ଗୋହର ଲୋକ। ପ୍ରକୃତେ। ରନ। ମା କୁଚୁ। ପ୍ରକୃତେ ଯଦି ଗୋହର ଲୋକ। ହଁ, ହଁ। ବାଡ଼ି ଯଦି ଖେଲସ। ହଏ ହୋ। ବେଲେ ସର୍ବପ୍ରଥମରେ କେନ୍ ପାର ବାଜସି? ଆଚ୍ଛା, କେନ୍ ପାର ବାଜବା? ନାଇଁ ଜାନ। ଆରୁ? ପହେଲା ବାଜବା ଖୋଲ ସମେଲ। ଆଚ୍ଛା, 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 ଆଚ୍ଛା। ତେନକେ ବାଜବା ବାଡ଼ି ଖେଲେ। ହଏ ହୋ। ତେନକେ ବାଜବା ବାଡ଼ି ଡେରେ। ହଁ, ହଁ। ତେନକେ ଦେବୀ ଦେବତା ପାର ବାଜି କରି। ଆଚ୍ଛା, ଆଚ୍ଛା, ଆଚ୍ଛା। ବାଡ଼ିକେ ଶାନ୍ତି କରବାର ପଡ଼ସି। ହଏ ମାତର। ବାଡ଼ିକେ ଶାନ୍ତି କଲା ପରେ ଆଚ୍ଛା, ଆଚ୍ଛା। 5-10 ମିନିଟ ରେଷ୍ଟ ନେସନ୍। ହଁ, ହଁ। ପଛେ ଘର ଘର, ଘର ଘର ଜୁହାର ଯାଏସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର ସାଇଡ କେ ସେ ପ୍ରକାର। ବାବୁ, ଆମର ବାଟ ବି ସେ ପ୍ରକାର ହେବାର ବେଟା। ପ୍ରକୃତେ ହେବା। ପ୍ରକୃତେ ହେବା। ପ୍ରକୃତେ ଗୋହର ଲୋକ। ପ୍ରକୃତେ। ପ୍ରକୃତେ ଗୋହର ଲୋକ ବେଲେ ମୋର ଢୋଲ ଡାକବା। ରେ! କାଏ ବୋଲ ଡାକବା? କହେମି। ଆରୁ? ବତାମି। ହଏ ହୋ। ନାଚବୁ। ଯେତେବେଲେ ଗାଁ ମୁର୍ସାକେ ବାଡ଼ି ଆସି ବାବୁ। ହଁ, ହଁ। ବାଡ଼ି ଦୁଇ ଭେରାଇଟି। ଆଚ୍ଛା, ଆଚ୍ଛା, ଆଚ୍ଛା। ଗୋଟେ ଲମ୍ହା ବାଡ଼ି ରଖିଥିସନ୍। ହଁ, ହଁ, ତ ଲମ୍ହା ଥିବା। ଲମ୍ହା। ହଁ, ହଁ। ଆର୍ ଅଧା ତମର ଏନ୍ତେ ଛୋଟ ଛୋଟଟା। ଛୋଟ ଛୋଟ ଥିବା। ହଁ, ଛୋଟ ଛୋଟ ଥିବା। ହଁ, ହଁ। ଯେ ହେ ଲମ୍ହା ପାର ବାଡ଼ିର ପାର ଅଲଗ। ଅଲଗ। ହେ ଛୋଟ ବାଡ଼ିର ପାର୍ ଅଲଗା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁଇ ଭେରାଇଟି ପାର୍ ବାଜବା। ହଏ ମାତର। ଯେତେବେଲେ ଗାଁ ମୁଡ଼ସାକେ ଯଦି ବାଡ଼ି ନାଇଁ ହେଲା, ହଁ, ହଁ। ପହେଲା ବାଜବା ଖୋଏଲ ସମେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେନକେ ବାଜବା ବାଡ଼ି ଡେରେ। ହଏ ହୋ। ତେନକେ ବାଜବା ବାଡ଼ି ଖେଲେ। ହଁ, ହଁ। ତେନକେ ଦେବୀ ଦେବତା ପାର୍ ବାଜି କରି। ଆଚ୍ଛା, ଆଚ୍ଛା, ଆଚ୍ଛା। ବାଡ଼ିକେ ଶାନ୍ତି କରବେ। ହଁ, ହଁ। ତେନକେ ଘର, ଘର, ଘର ଏଟା ଜୁହାର ଯିବା। ଆଚ୍ଛା, ଆଚ୍ଛା। ବାଜବା। ହଁ, ହଁ। ରେଡି? ଆଚ୍ଛା। ସିଆଡ଼ୁ ଆବୁ କେ? ହଏ ହୋ। ହଁ। କେନ୍ତା ବତରେ ବାଜବା? କେନ୍ତା ବତରେ ବାଜବା? ଯେତେବେଲେ ଗାଁ ମୁଡ଼ସାକେ ଯଦି ଢୁକଲା। ହଁ, ହଁ। ଏ ଆଡ଼ଗିଚି ଟାଡ଼ଗିଚି, ଆଡ଼ଗିଚି ଟାଡ଼ଗିଚି, ଆଡ଼ଗିଚି ଟାଡ଼ଗିଚି, ଆଡ଼ଗିଚି ଗ୍ରାମ। ଇନ୍ଦ୍ରିଗଡ଼ା, ଗିନ୍ଦ୍ରିଗଡ଼ା, ଦିନା, ଇନ୍ଦ୍ରିଗିନା, ଇଡ଼ଗିନା, ଗିନା, ଗ୍ରାମ। ଖିଚଖିଚା, ଗ୍ରାମ, ଖିଚଖିଚା, ଗ୍ରାମ। ଏଟା ହେଲା ଖୋଏଲ ସମେ। ତାର ମାନେ ଖୋଏଲ ସମେ। ଆଚ୍ଛା, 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 ଆଚ୍ଛା। ତେନକେ ମଝି ମଝି ଛକ୍ ନାଇଁ ଆସି। ହଁ, ହଁ। ହେନେ ସେ ଛୋଟ ବାଡ଼ିର ପାର୍ ଅଲଗା। ହଁ, ହଁ। ତୋକେ ଦେମି ରେ ବେଟା ପହୁର ବଲବା। ଏ ପୂଜା ଚାଲିଛେ ଆରୁ। ପୂଜା ସରଲେ ରେ ବାବୁ। ପୂଜା ସରଲେ ଦେଖାଯିବା। ହଁ, ହଁ। ସେ ମୁଡ଼ସାକେ ଚାଲ। ଆଚ୍ଛା, ଭାଗି ଯିବା। ଏ, ଗେଟ୍ ବନ୍ଦ ଅଛେ। ବାଜବା। ବାଜବା। ନାଇଁ ରେ ଶଲା ଭକୁଆ। ଇଟା କାର୍ ପାର୍ ବଜେଇଥିରେ ବେଟା? କେନ୍ଟା? ଇଟା। ଇଟା ପରେ ତମର ନରିଆ ଲୋକର ପାର୍ ହୋ। ତୋକେ ହେ ନରିଆ ଲୋକର ପାର୍ ବଜା ରେ ପୁଅ। କେନ୍ ପାର୍ ସେ? ଆରେ ବାବୁ, ତୋକେ ଟେନସନ ଫ୍ରି ପାର୍ଟିକେ ବଜାମନି। କେ ଫ୍ରି? Tension free. ମୋର୍ ଗୁରୁ ମକେ ସବୁ ପାର୍ ଶିଖାଲା ପୁତା। ଆଚ୍ଛା। ଇ ଫ୍ରି ବାଦ୍ୟ ଗୋଟେ କେନ୍ତା ଯେ ନି ଶିଖି ପାରଲା। ହଁ। କେନ୍ତା କଲେ ଟେନସନ ଫ୍ରି ହେସି। ଆଚ୍ଛା। କେନ୍ ମହକାକେ ଫ୍ରି ହେସି। ହଏ ହୋ। କେନ୍ତା କଲେ ଚିରି ହେସି। ହଁ, ହଁ। ହେଟା ଟିକେ ବତେଇ ଦେ। ହେଲେ ବତାରି ପଡ଼ବା। ହୋ, ପିଲା ନାଇଁ ଜାନଲେ ମାଷ୍ଟର ନାଇଁ ବତେଇ ଦେବା ବେଲେ, ହେ ପିଲା ଆଗକେ ଇମ୍ପ୍ରୁଭ କେନ୍ତା କରବା? ହେଲେ ବତାଲି ରେ ବାଜବା। ବତା। ବାବୁ, ହଁ। ଆମେ ଯେ 10 ବୀର ବାହାର କଥା ବେଟା। ଆଠ ଧରି ଯଦି ଏତେ ଘଣ୍ଟା ଯଦି ହେଇଯାଇଛୁ। ବଡ଼ବା ଟିକେ ସାଇଡ୍ ଦିଅ, ହକ୍ସି। ହକ୍ସି, ଏମିତି କଲେ ହକ୍ସି। ଇ ଲୋକ ବସଲା ଲଗେ ହେ କାମ କରୁଛୁ। ଇ ଲୋକ ହକାମ ତାଙ୍କର ଭକୁଆ। ରେଡି ହଉଛୁ ଯେ ଭାବୁଛୁ ମୁଇଁ। ଆମେ ଯଦି ବୀର ଯଦି ବାହାର କରିଦେଇଛୁ, ହଁ। ଆର୍ ଧରି ଯଦି ଲେଛେ ଘଣ୍ଟା ଯଦି ହେଇଯାଇଛୁ, ହଉଛ। ବେଲେ କାଣା ସେ ଜାନଛୁ? କେନ୍ତା ହେସି ବୁଆ? ହାଁ? କେନ୍ତା ହେସି? ହେଟା ବି କହବାର ପଡ଼ବା। ହେଟା ଛାଡ଼। ଆଚ୍ଛା। ହୟ। ଅବଧାନେ। ଓଏ। ସିଧା ସିଧା କହ, ତମେ କାହିଁ ଯିବ? ବୁଢ଼ାର କାହିଁ ଯିବ ରେ ବାବୁ? କାହିଁ ଯିବା? ଛିନଛାନ ରେ ବେଟା। ଛିନଛାନ ଗଲେ? ଗଦବଦ ରେ ବାବୁ। ଗଦବଦ ଗଲେ? ଲଦବଦ ରେ ବେଟା। ଲଦବଦ ଗଲେ? ମନ୍ଦିରକେ ଯିବା ରେ ବାବୁ। କେନକେ ଯିବ? ମନ୍ଦିରକେ। ମନ୍ଦିର। ହଁ। ଆଚ୍ଛା, ତମର ମନ୍ଦିରରେ କିଏ କିଏ ଅଛେ? ଆମର ମନ୍ଦିରରେ କିଏ ଥିବ ରେ ବାବୁ? କିଏ ଅଛେ? ହାନେ ତମର ୱାଇଫ, ସିଷ୍ଟର, ମାଲ, ଡାର୍ଲିଂ, ମେହଜା, ମୁହଁ ଯେନ୍ତା ସବୁ ଅଛେ ବେଟା। ଯେତେ ଇଂରେଜୀ ମାରୁଛ ଯେ, ହଁ। କେତେ ପଢ଼ିଛ ନି ହୋ? ଆରେ ବାବୁ, ଏତେ ପଢ଼ିଛ ବେଟା। ଚୁପ୍! ହଁ। ହେଟା କେ ବେଲ ଗଦା, ଆଚ୍ଛା। କି ମେଟ୍ ଗଦା, ହଏ ହୋ। କି ଉରୁମ ଗଦା? ହଁ। ରେ ଶଲା ଭକୁଆ, ତମେ କେତେ କ୍ଲାସ ପାଠ ପଢ଼ିଛ? ଧାନି ବସା କ୍ଲାସ ପାଠ ପଢ଼ିଛ ବଲତି? କେତେ ପଢ଼ିଛ? ଚିରି ଫାରି କରି ଏତେ ପଢ଼ିଛ ବେଟା। ବୋଇଲେ କ୍ଲାସ ବଲବାର ଥିଲା। ହଏ ମାତର। ହେଲେ କେତେ କ୍ଲାସ ତକ୍ ପଢ଼ିଛ ବାବୁ? କେତେ କ୍ଲାସ ପଢ଼ିଛେଁ? ହଏ। ଆରେ ବାବୁ, 600 କରି 350 କ୍ଲାସ ପଢ଼ିଛେ ରେ ବାବୁ। 350। 350। ଇ ରାଜା କଡ଼ିଆର ପିଲାକେ ଭକୁଆ ବନଉଛୁ। କାଁ ହେଲା ଯେ? ହେଁ? କାଁ ହେଲା ଯେ? ଇ ଆମର୍ ଭାରତ। ଆଚ୍ଛା, ଆଚ୍ଛା। ବେଲେ ଆମର୍ ଦେଶ। ହଏ ହୋ। ଆମର୍ ଦେଶ ବେଲେ ଆମର୍ ଭାରତ। ହଁ, ହଁ। ଆମର୍ ଭାରତ ନେ 100, 150, 200, 300 କ୍ଲାସ ତକ୍ ସ୍କୁଲ ନାଇଁ ବନବାର୍ ତାଲ୍ କୌଣସି ଜାଗା ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ତମେ 350 କ୍ଲାସ କେନେ ପଢ଼ଲୁ? କେନେ ପଢ଼ିଥିଲି? ହଏ। ଆରେ ବାବୁ, ଗୋଟେ ଗୁହାଲ ପାଠ ରେ ବେଟା। ଏ ଗୁହାଲ ପାଠ। ଇଟା ଗୋଟେ କେନ୍ ନୂଆ ପାଠ ବାହାରିଛେ କେ? ଆରେ ବାବୁ, ହାଇବ୍ରିଡ ପାଠ ରେ ବାବୁ। ସବସେ ହାଇବ୍ରିଡ ପାଠ। ହଁ। ହଁ, ସବସେ ହାଇବ୍ରିଡ ପାଠ। ବୋଇଲେ ତମର ହାଇବ୍ରିଡ ପାଠ ନେ 1000, 2000 ଏନ୍ତି କ୍ଲାସ ଅଛେ କେଁ? ଅଛେ। ସେ ଭିତରୁ ତମେ କେତେ ପଢିଛ? ଆରେ ବାବୁ, 100 କରି 350 କ୍ଲାସ ତକ୍ ପଢିଛେଁ। ଇଂଲିଶ ଜାନସ? ହାଁ? ଇଂଲିଶ ଜାନସ? ଆରୁ? ଇଂଲିଶର ବେଲେ ମଜି ଏ ନା। ହେଟା ବି କହେମି। ହଏ। ଯଦି ଇଂଲିଶ ଜାନସ ବୋଇଲେ, ହଁ। ତମକୁ ଇଂରାଜୀରେ ଦୁଇଟା ପ୍ରଶ୍ନ ପଚରାଲେ କହି ପାରବ? ଆଚ୍ଛା, ପଚରା। କହେବ? ପଚରା। କହେବ? ପଚରା। ଜେନ୍ ସିଷ୍ଟର ବୋଇଲ ଯେ କିଏ ବାବୁ? ହେଟା ତୁଇ ନାଇଁ ଜାନୁ ଭାଇ। ହେତ୍କି ଇଂଲିଶ ଜାନିଥିଲେ ତୋର ଭକୁଆ ମାଷ୍ଟର ହେଇଥିତି ନା, ଢୋଲ ବଜେଇକେ ମୋର ସଁଟା ମାନେ ସବୁ ମାଷ୍ଟର ହେଲେ। ଗଲୁ ରେ ଶଲା ଭକୁଆ। ଯିବି ନାଇଁ ଛ। ସିଷ୍ଟର ମାନେ ମୋର କନ୍ୟା। କାଣା? ସିଷ୍ଟର ମାନେ ମୋର କନ୍ୟା। ସିଷ୍ଟର ମାନେ ତୋର କନ୍ୟା? କନ୍ୟା। ଆର୍ ଯେନ୍ ୱାଇଫ ବୋଇଲ ଯେ? ହେଟା ମୋର ବୁହେନ ରେ ପୋ। ନାଇଁ, ପକ୍କା ପାଠ ଜାନିଛ ଗୋ। ହଁ। ଏତେ ପାଠ ତମକୁ କିଏ ଶିଖାଲା ଯେ ଗୋ? ବାବୁ, ମୋର ପହଲା ଗୁରୁ ବେଟା। ଠିକ୍ ଅଛେ। ବାକି କଥା ଛାଡ଼ ବାବୁ। ହଁ, ହଁ। ହେଲେ ଗାଡ଼ିକେ ଷ୍ଟେସନ ଢୁକାର ପଡ଼ବା। ବାବୁ, ଆରେ ତାରେ ନାରେ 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 ନା, ତାରେ ନାରେ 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 ନା, ତାରେ ନାରେ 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 ନା। ନାରେ ନା। ଭାଜି ଦିଅ ଚନା ରେ ବାବୁ ହେଁ, ଭାତ ନା ଘନା। ଘନା, ଘନା। ଭାଜି ଦିଅ ଚନା ରେ ବାବୁ ହେଁ, ଭାତ ନା ଘନା। ତା ନା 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 ରେ ବାବୁ ହେଁ, ଭାତ ନା ଘନା। ତା ନା ନା, ଖେଇ କରି ଛେରେ ହେ ବନା ଯେ ବାବୁ ହେଁ, ଭାତ ନା ଘନା। ତୋର ମା ମୋର ନନା ରେ ବାବୁ ହେଁ, ଭାତ ନା ଘନା। ରାଧାନାଥ ଚନ୍ଦ୍ରସେନା, ରାଧାନାଥ ଚନ୍ଦ୍ରସେନା, ରାଧାନାଥ ଚନ୍ଦ୍ରସେନା। ହେନି ବାହାର ରେ ରାଧାନାଥ ଚନ୍ଦ୍ରସେନା। ହେନି ବାହାର ରେ ରାଧାନାଥ ଚନ୍ଦ୍ରସେନା। ଓ ରୁଣୁ ଝୁଣୁ ବାଜୁ ଅଛେ, ହୋ ରୁଣୁ ଝୁଣୁ ବାଜୁ ଅଛେ। ବାଜେ ନୁପୁର ରାଧାନାଥ ଚନ୍ଦ୍ରସେନା, ମୁଇଁ ହେନି ବାହାର ରାଧାନାଥ ଚନ୍ଦ୍ରସେନା। ଅଣ୍ଟାରେ ଘୁଙ୍ଗୁର ନାଦ, ଶୁଭଇ ଜାଣେ ଶବଦ ହୋ, ଶୁଭଇ ଜାଣେ ଶବଦ। ଆର୍ କେନ୍ତା ଅଛେ? କେନ୍ତା ଅଛେ ବାବୁ? ସେ ବାବୁ ଭ୍ୟାକ୍ସିନ୍ ଗୁଟେ ଦିଏସି। ପଇସା ମିଲଲେ ତୁମ ପରି ଦେବ। ଜୀବନ ପଛେ ମିଲସି ବାବୁ, ପଇସା ବଲବା ବାବୁ। ମିଲେ। ହଁ। ଅଣ୍ଟାରେ ଘୁଙ୍ଗୁର ନାଦ, ଶୁଭଇ ଜାଣେ ଶବଦ, ଶୁଭଇ ଜାଣେ ଶବଦ। ଆର୍ କେନ୍ତା ଅଛେ? ଆର୍ କେନ୍ତା ଅଛେ? ଦିଶୁଛେ ଦୁଇ ନୟନ, ତିରି ଉପରେ ନାହିଁ ମନ ମୋର୍, ମାଝି ଉପରେ ନାହିଁ ମନ। ରାନ୍ଧି କରି ମୁଠେ ଦେଲେ, ରାନ୍ଧି କରି ମୁଠେ ଦେଲେ, ଖାଇବାର ସାର ରେ ରାଧାନାଥ ଚନ୍ଦ୍ରସେନା, ହେନି ବାହାର ରେ ରାଧାନାଥ ଚନ୍ଦ୍ରସେନା। ଆମର ସେ କର୍ତ୍ତା ଆଜ୍ଞା। ହଁ, ହଁ। ଚନ୍ଦ୍ରସେନା କଳାରେ କିଛି ଗୁଟେ ଭଲ ମନ୍ଦ ଦେଇଛନ୍ ବୋଲେ ଏକବାର। ମା ବେଞ୍ଜନ ସୁକନା ରକ୍ତାନ୍ତ ବୋଲନ୍ ଏକବାର, ହରି ବୋଲ। ବାବୁ। ଆରେ ତିନି ପୁରୁଷଙ୍କର ଗେଲ କାଟି ଦେଲେ ଚକ୍ରଧର। ଆରେ ସୀତା ମନେ ପାଞ୍ଚିବାରୁ, ସୀତା ମନେ ପାଞ୍ଚିବାରୁ, ଆରେ ନକୁଂସା କମର ରେ ରାଧାର ଘଏତା ଚନ୍ଦ୍ରସେନା, ହେଲି ବାହାର ରେ ରାଧାର ନାଇଁ ତ ଚନ୍ଦ୍ରସେନା। ହେଲେ ମକେ ଗୁଟେ କାମ କର, ବଡ଼ ବଡ଼ ବେଟା। କ୍ୟା କାମ କରବ? ହେଲେ ଟିକେ ପରିଚୟ ପତ୍ର ଦେମା କା ବୋଲସି। ପରିଚୟ ପତ୍ର? ହେଲେ ଦେବାର ପଡ଼ବା। ଦେବାର ପଡ଼ସି। ଏ ଗୁରୁ ବ୍ରହ୍ମା ଗୁରୁ ହେ ମହେଶ୍ୱର, ଗୁରୁ ଚରଣେ କଲି ନମସ୍କାର। ଆଚ୍ଛା, ଗୁରୁ ଚରଣେ। ଏ ଫକୀର ନାୟକ ବୋଲି ଗୁରୁ ମୋହର। ଏ ଫକୀର ନାୟକ ବୋଲି ଗୁରୁ ମୋହର। ଏ ଫକୀର ନାୟକ ବୋଲି ଗୁରୁ ମୋହର, ଚିନ୍ଦାଗୁଡ଼ା ତାଙ୍କର ଘର। ଆରେ ପଶ୍ଚିନ୍ଦାଗୁଡ଼ା ଥାନା ଖରିଆର। ସୁଜ୍ଞାନ ର ଏ ନୂଆପଡ଼ା ଜିଲ୍ଲା ତାଙ୍କର। ହେଲେ ଗୁରୁ ପରିଚୟ ତ ଗଲା। ବୋଲେ ଇହାଦେ ତମର ନିଜରଟା ହେଲା। ଏବେ ଶୁଣ ନିଜରଟା। ଓହୋ। ଏ ଗୁରୁ ପରିଚୟ ଦେଲେ ବୁଝାଇ, ଶିଷ୍ୟ ପରିଚୟ ଦେଉଛି କହି। ହଇରେ, ଶିଷ୍ୟ ପରିଚୟ ଦେଉଛି କହି। ଏ ବିକ୍ରମ ବିଶି ବୋଲି ନାମ ମୋହର। ଆଚ୍ଛା, ବିକ୍ରମ ବିଶି ବୋଲି ନାମ ତୋହର। ଏ ବିକ୍ରମ ବିଶି ବୋଲି ନାମ ମୋହର, ଚିନ୍ଦାଗୁଡ଼ା ମୋହର ଘର। ଆରେ ପଶ୍ଚିନ୍ଦାଗୁଡ଼ା ଥାନା ଖରିଆର। ସୁଜ୍ଞାନ ର ନୂଆପଡ଼ା ଜିଲ୍ଲା ମୋହର। ହେଲେ ପରିଚୟ ପତ୍ର ତ ଗଲା। ବୋଲେ ଇହାଦେ ତମର ଏଲା ଗଲା କଥା ରହେଲା ହୋ। ଏ ବାସରା ଏଲା ଗଲା କଥା। ହୋ, ହୋଏ। ବାବୁ। ହଁ। ଆମର ସେ କର୍ତ୍ତା ମହାଶୟ ଆଜ୍ଞା। ହଁ। ସେ ଆଜ୍ଞା ମଧ୍ୟ ଚନ୍ଦ୍ରସେନା କଳାରେ କିଛି ଗୋଟେ ଭାର ମଧ୍ୟ ଦେଇଛନ୍ତି ବୋଲା ଏକବାର। ହରି ବୋଲ। ମା ଦକ୍ଷିଣ କାଳୀ ଛତରୁ ରଖିଥାନ୍ତୁ ବୋଲା ଏକବାର। ହରି ବୋଲ। ହରି ବୋଲ। ବାବୁ। ହଁ। ହେଲେ ଆସଲେ ଆଇଲା ଗଲା କଥା। ଆଇଲା ଗଲା କଥା। ଆରେ ମୁଇଁ ଭେଣି ଆଇଲେ ଚାଲି ଗୋପର ଖୁଲି ହଲି ଝୁଲି। ହଲି ଝୁଲି। ଆରେ ମୁଇଁ ଭେଣି ଆଇଲେ ଚାଲି ଗୋପର ଖୁଲି ହଲି ଝୁଲି। ଓଏ। ଆରେ ଦହି ଗରସ୍ତି ମୁଇଁ ଭେଣିଆ ସପେ କସି ଖୁଲି। ହଁ। ଆରେ ବାବୁ। ଏ ଧରିଥିଲେ କେନ୍ଦୁ ବାଡ଼ି ରେ ବାବୁ।